ມື້ນີ້ກໍກຳລັງຊິຕຽມເຮັດໝົກປາທຸກຄົນ ໃຫ້ກິນໝົກປາ. ຊ່າງກໍຊື້ປານິນມາໃຫ້ ແລ້ວກໍມາຫັ່ນເປັນຕອນ ປະມານສີ່ຕອນແຫຼະທຸກຄົນ ສີ່ຕອນ ໃຫ້ກິນສອງຄົນຜົວເມຍເນາະ. ແລ້ວກໍອັນນີ້ມັນເປັນຫົວມັນ ຊິປະໄວ້ຕົ້ມ ບໍ່ທັນເຮັດເບິດໄດ໋ ປາໂຕໜຶ່ງໄດ້ກິນສອງຄາບໄດ໋ທຸກຄົນ ປະໄວ້ຕົ້ມ ບໍ່ໄດ້ກິນສອງຢ່າງສາມຢ່າງພຸ້ນແຫຼະ ແລ້ວກໍໄດ້ປາໂຕໜຶ່ງ ແລ້ວກໍມີຕອນໜຶ່ງກໍເອົາໄວ້ຊິເຮັດອັນນັ້ນ ລາບເປັດກ້ອຍໂຕນັ້ນ ຫັ່ນໄວ້ຮຽບຮ້ອຍແລ້ວ. ໂຕນີ້ປະໄວ້ຕົ້ມໃສ່ຜັກກະແຍງມື້ອື່ນນີ້ ຫົວມັນ ກະດູກມັນແຫຼະ. ນີ້ເອົາແຕ່ໂຕນີ້ໄວ້ ສີ່ຕອນນີ້ ຕອນໜຶ່ງຫັ້ນຫຼືເອົາໄປລາບແລ້ວຕອນໜຶ່ງ. ນີ້ຜົວກໍທຳການ ຕອນໜຶ່ງເອົາໄປລາບຫຼືໄປກ້ອຍ ຊິໄປກ້ອຍເນາະຕອນໜຶ່ງ. ນີ້ຜົວທຳການແບບນີ້ທຸກຄົນ ຕະໄຄ ໃບມະກູດ ຂ່ານີ້ ລາວຊິມາເຮັດອັນນັ້ນເດ້ ຊິໝົກນີ້ ໝົກປານິນໃສ່ຜັກກະແຍງ ກຳລັງຊິຕຽມເຄື່ອງມັນນີ້ແຫຼະ ເຄື່ອງຄຽງມັນ ຕະໄຄ ໃບມະກູດ. ນີ້ເຊຟເຮົາຊິຕຳ ນີ້ກໍປາ ພໍດີໄດ້ສາມຢ່າງກິນໂລດແຫຼະ ປາໂຕໜຶ່ງນະທຸກຄົນ. ແມ່ນວ່າຊິໂຕນ້ອຍໆໄດ໋ ລາຄາກໍແພງຄືກັນແຫຼະ ໂຕໃຫຍ່ກໍລາຄານະສູງຄືກັນແຫຼະ ໂຕລະ 60-70 ພຸ້ນແຫຼະ ແຕ່ວ່າເຂົາຊື້ໃນຕະຫຼາດເນາະ ມັນກໍຖືກແດ່ຢູ່ ໃນຕະຫຼາດກໍໄດ້ ໂຕບັກໃຫຍ່ມາ. ເພື່ອຂ້ອຍທຳການຕຳສະໝຸນໄພໃສ່ໝົກປາ.